ໃຄຣຈະມາຢຸດພະຍານາກໄດ້? ທັບພະຍານາກ WIG ນາກາ ຈາກດິນແດນເຂົ້າໜຽວ ໂຊຟອມໂຫດຈັດ ຈົນໂປຣຕຸເກດຕ້ອງສະເທືອນ. ລ່າສຸດເປີດສຶກຖະຫຼົ່ມຍັບທັບຝອຍທອງໄປແບບລາບຄາບ 11-0 ໃນນັດທີ 3 ຂອງລາຍການ IBERC 2026. ໄຊຊະນະນັດນີ້ໄມ່ໃຊ່ແຄ່ການເກັບແຕ້ມ, ແຕ່ມັນຄືການປະກາດສັກດາ ຕີຕົວທະລຸເຂົ້າສູ່ຮອບ 8 ທີມສຸດທ້າຍຢ່າງຍິ່ງໃຫຍ່. ຄວາມດຸດັນຂອງພະຍານາກຈະເປັນຍັງໄງ? ໄປຊົມໄຮໄລຄວາມເດືອດກັນເລີຍຄັບ. ເຫັນຫຼັງໄປກ້ອງ ອາກາດຄ່ອນຂ້າງຮ້ອນເນາະ ແດດຮ້ອນພໍສົມຄວນ. ສຳລັບເກມໂປຣແກຣມການແຂ່ງຂັນແມ່ນເຮົາຈະແຂ່ງຂັນ ເພິ່ນຈະເອົາທີມທີ່ດີທີ່ສຸດເນາະ ເຂົ້າຮອບ 8 ທີມ. ທີມໃດຍິງຫຼາຍກວ່າໝູ່ ຫຼື ແລ້ວກະທີ່ວ່າຄະແນນຫຼາຍກວ່າໝູ່ເນາະ ຈະເຂົ້າໄປຫຼິ້ນຮອບ 8 ທີມເລີຍ ຈະແຣນດອມໄປ. ຍັງບໍ່ຮູ້ວ່າຈະເຈີກັບທີມໃດ ເຂົາຈະແຣນດອມໄປ ຈະເຂົ້າຮອບ 8 ທີມເລີຍ. ເພິ່ນຈະເອົາທີມທີ່ດີທີ່ສຸດ ມີຄະແນນທີ່ດີທີ່ສຸດ ແລ້ວກະເອົາທີ່ບອນ ໜຶ່ງສອງ ກັບຄິວ ຍັງບໍ່ຜ່ານຜູ້ຫຼິ້ນຂອງທາງດ້ານ GDS ແຕ່ຍັງນຳຄືນມາໄດ້ເນາະ ສຳລັບໄທເກີ ແລະ ເອກະລາດ. ບານຢູ່ທີ່ເອກະລາດ ຈະຍິງໄດ້ບໍ່ຕົງນີ້? ຝັງແຟງຍິງ ຕິດບລັອກຜູ້ຫຼິ້ນຂອງທາງດ້ານ GDS ເນາະ. ກັສກາຍ ເປັນທີມ 4 ເນາະ ເປັນທີມ 4 ຂອງທາງດ້ານ GDS ກັສກາຍເນາະ. ທີມນີ້ຕົວຄ່ອນຂ້າງນ້ອຍ ເປັນທີມສຳຮອງຂອງ GDS. ບານຄືນຫຼັງໄປ ທີໂນ່ໃຫ້ຄືນຫຼັງມາ ອາເລັກ. ມາທີ່ນິວ ນິວຈະຫັກເຂົ້າໃນ ຍັງໄດ້ຢູ່ ປ່ຽນຟາກອອກໄປ ແຟງເປີດຍາວຂ້າມມາ ບານຍັງຢູ່ທີ່ຄິວ ເຖິງມາທີ່ໄທເກີ ເອກະລາດ ຍັງຫຼອກຈັງຫວະໜຶ່ງ ເອກະລາດຍິງເປັນປະຕູ. ໂອ້ໂຫ WIG ໄດ້ປະຕູທີ 1 ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. Davide! Davide! David! Mais uma bola descoberta, tens que perceber. Está livre, olha, está livre. 1 ປະຕູຕໍ່ 0 ເນາະ WIG ຂຶ້ນນຳ GDS ກັສກາຍ. Jesus, tens de estar mais dentro, tens de estar mais dentro. Por isso é que tiveste dificuldades. ຈາກການຍິງຂອງໝາຍເລກ 7 ເອກະລາດ ກັບຕັນທີມຄົນເກົ່າຄົນເດີມ. ເຮົາຍິງໄດ້ຫຼາຍສ່ຳໃດ ແຮ່ງເປັນຜົນດີຕໍ່ເຮົາເນາະ ສຳລັບ WIG. ແລ້ວກັສກາຍ ບານຢູ່ທີ່ຜູ້ຫຼິ້ນຂອງທາງດ້ານ GDS ກັສກາຍ ຈະໄປ ຍັງບໍ່ຜ່ານຜູ້ຫຼິ້ນຂອງ WIG. ບານທີ່ແດນກາງ ແຟງ ແຟງໃຫ້ອານຸສັກເບິ້ນ ໜຶ່ງສອງ ແຕ່ຍ້ອນຫຼັງໄປໜ້ອຍໜຶ່ງ ໃຫ້ມາຕິກໂນ່ເຂົ້າມາກາງ ແຟງຄືນຫຼັງໄປທີ່ໂນ່ ໂນ່ໃຫ້ມາ ນິວ ໂຍນມາທີ່ນິວ ໝາຍເລກ 6 ນິວ ນິວສ້າງຈັງຫວະຍິງໃຫ້ເອກະລາດ ເອກະລາດຍັງໄປບໍ່ໄດ້ ໃຫ້ຂຶ້ນໄປ ຍ້ອນຂຶ້ນມາ ເອົ້າ ບໍ່ເຂົ້າໃຈກັນ ໃຫ້ຍັງດັກໄວ້ໄດ້ ບານຢູ່ທີ່ຄິວ ຈັບໄປ ຍັງບໍ່ຜ່ານຜູ້ຫຼິ້ນຂອງ GDS ກັສກາຍ ບານຢູ່ທີ່ແດນກາງ ໃຫ້ຄືນຫຼັງໄປ ຍັງບໍ່ຜ່ານອະນຸສັກ. ເປີດຍາວຂຶ້ນມາ ກຳມະການໃຫ້ເປັນບານລ້ຳໜ້າເນາະ. ມານທີໂນ່ ມາທິດ ເປີດຂຶ້ນມາ ບໍ່ມີໃຜ. ຄິວຍັງເກັບບານໄດ້ ຄິວຈະໄປເອງ ຍັງບໍ່ຜ່ານຜູ້ຫຼິ້ນຂອງ ໂອ້ໂຫ ກຳມະການບໍ່ວ່າຈັ່ງໃດ. ບານຍັງຢູ່ທີ່ແດນກາງ ເປີດອອກມາທາງດ້ານຂວາ ໝາຍເລກ 17. ນິວເຄຍເອົາຂ້າງໄປ. ເປັນບານທຸ່ມຂອງທາງດ້ານ GDS ກາສກາຍ ໝາຍເລກ 19 ທຸ່ມຂຶ້ນໄປໜ້າ ມາທີ່ກ້ອງ ຄືນຫຼັງໄປທີ່ອາເລັກ. ບານຍັງຢູ່ທີ່ກ້ອງ ໃຫ້ເຂົ້າກາງມາ ກ້ອງອີກເທື່ອໜຶ່ງ ປ່ຽນອອກໄປທາງດ້ານຂວາ. ບານທີ່ບອນ ບານປ່ຽນອອກໄປທາງດ້ານຂວາ ມາທີ່ໂນ່ ໂອ້ ທີ່ຕິກໂນ່ ແທງ ບໍ່ຜ່ານຜູ້ຫຼິ້ນຂອງທາງດ້ານ GDS ກາສກາຍ. ສະບາຍດີທຸກໆທ່ານເນາະ ທີ່ເຂົ້າມາຮັບຊົມ ເຂົ້າມາແລ້ວກົດໄລກົດແຊອອກໄປນະ ໃຫ້ທຸກຄົນໄດ້ເຫັນເກມການແຂ່ງຂັນຂອງພວກເຮົາ. ທຸກທ່ານໄດ້ເຂົ້າມາແລ້ວ ຂໍໃຫ້ຄອມເມັນຢ່າງສຸພາບແດ່ເນາະເຈົ້າ, ໃຊ້ຄຳວ່າຢ່າງສຸພາບ ຕ້ອງຂໍນຳເນາະເຈົ້າ. ຍາວເຂົ້າໄປ ຍັງບໍ່ຜ່ານຜູ້ຫຼິ້ນຂອງທາງດ້ານ GDS ບານຍັງໄດ້ຢູ່ ບານທີ່ບອນ ບອນຈະໄປ ກຳມະການໃຫ້ເປັນບານຟາວໃຫ້ກັບ WIG ຫຼິ້ນໄວເນາະ ບານທີ່ອະນຸສັກ ໜຶ່ງສອງກັບເອກະລາດ ຈະໄປ ບານຍັງຢູ່ທີ່ແດນກາງ ໂນ່ໃຫ້ຄືນຫຼັງມາກ້ອງ ອະນຸສັກ ເອົາ ກຳມະການໃຫ້ເປັນບານໄດ້ປຽບ ໜຶ່ງສອງ ມາທີ່ໝາຍເລກ 11 ຈະໄປ ແຕ່ຍັງໄດ້ຢູ່ ມາໜຶ່ງສອງ ຍັງບໍ່ຜ່ານຜູ້ຫຼິ້ນຂອງ WIG ໂນ່ ຍາດຄືນບານມາໄດ້ ແຟງເງີຍໜ້າໝົດແລ້ວ ໃຫ້ມາ ເຖິງບໍ່ລູກນີ້ ຍັງເປັນດີເນາະ ເອກະລາດ ເອກະລາດ ຍິງເອງລູກນີ້ ເປັນປະຕູ ໂອ້ໂຫ WIG ໄດ້ປະຕູທີສອງ ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. 2 ປະຕູຕໍ່ 0 ເນາະ WIG ຂຶ້ນນຳ GDS ກາສກາຍ ຈາກການຍິງຂອງໝາຍເລກ 7 ເອກະລາດ. ບານຍັງຢູ່ທີ່ກອງຫຼັງຂອງທາງດ້ານ GDS ກາສກາຍ ໃຫ້ 19 ໃຫ້ຄືນໄປ ທັດສັນມາ ຍັງບໍ່ຜ່ານນິວ ບານຢູ່ທີ່ນິວ ນິວໃຫ້ມາເອກະລາດ ເອກະລາດຈະໄປ ໃຫ້ອອກມາທີ່ໝາຍເລກ 15 ຄິວ ຕົບເຂົ້າໃນ ຄິວ ຍິງເອງບໍ່ລູກນີ້ ຍັງຜ່ານເຂົ້າມາແຖວສອງ ຍິງ ເປັນປະຕູ ໂອ້ໂຫ ອະນຸສັກ WIG ໄດ້ປະຕູທີສາມ ຈາກການຍິງຂອງໝາຍເລກ 7 ຂອງໝາຍເລກ 10 ເອົ້າ ໂອ້ ກຳມະການໃຫ້ເປັນບານລ້ຳໜ້າ ລູກນີ້ບໍ່ເປັນປະຕູ ໂອ້ ກຳມະການໃຫ້ເປັນບານລ້ຳໜ້າເນາະ ຍັງບໍ່ມີປະຕູທີສາມ ໂອ້ ກຳລັງຈະດີໃຈເນາະ ສຳລັບໝາຍເລກ 10 ການເປັນບານລ້ຳໜ້ານະ ຍັງ 2 ປະຕູຕໍ່ 0 ຄືເກົ່າເນາະ. ເປີດຍາວຂຶ້ນມາ ໝາຍມາເຖິງພອດ ໃຫ້ອອກໄປທາງດ້ານຂວາ ໃຫ້ບໍ່ດີ ແຕ່ຜູ້ຫຼິ້ນຂອງທາງດ້ານ GDS ຈັບບານບໍ່ດີເນາະ ຍາວເກີນໄປ ເສຍບານໃຫ້ກັບຜູ້ຫຼິ້ນ WIG ບານທີ່ອະນຸສັກ ອອກມາ ແຟງປ່ຽນອອກມາທາງດ້ານຊ້າຍ ຍັງບໍ່ເຖິງແຟງ ຍັງບໍ່ເຖິງຄິວ. ໜຶ່ງສອງ ຍ້ອນຫຼັງໄປ ນຳໄດ້ບໍ່ລູກນີ້? ຂຶ້ນມາທີ່ໝາຍເລກ 16 ເປີດຍາວຂຶ້ນມາ ບານທີ່ນິວ ຂຶ້ນຫຼັງໄປ ຍ້ອນໄປທີ່ພອດ ອອກມາທີ່ໂນ່ ໂນ່ປ່ຽນອອກໄປທາງດ້ານຂວາ ແຟງ ແຟງໃຫ້ມາຕິກໂນ່ ໃຫ້ເຂົ້າກາງ ອະນຸສັກ ໃຫ້ບໍ່ດີ ເສຍບານໄປ. ຜູ້ຫຼິ້ນຂອງດ້ານ GTS ກັສກາຍ ບານຍັງຢູ່ທີ່ແດນກາງ ໃຫ້ມາແທງໃນ ໂອ້ໂຫ ກຳມະການໃຫ້ເປັນບານລ້ຳໜ້າ ໂອ້ໂຫ. ໃຫ້ມາອະນຸສັກ ໜຶ່ງສອງ ບອນຂຶ້ນຫຼັງໄປ ເຖິງພອດ. ຂອບໃຈທຸກກຳລັງໃຈເນາະທີ່ຄອມເມັນມາ ຂອບໃຈທຸກໆຄົນທີ່ເຂົ້າມາຮັບຊົມ ແລະ ເຊຍນ້ອງໆ WIG ຂອງເຮົາ. ບານນີ້ທີ່ໂນ່ ເຂົ້າກາງມາ ອະນຸສັກ ໃຫ້ມາທີ່ນິວ ໝາຍເລກ 6 ນິວ ເຂົ້າໃນ ຈະໃຫ້ເຂົ້າໃນ ຕິດກຳມະການ. ການໃຫ້ເປັນບານຂອງທາງດ້ານ GTS ກັສກາຍເນາະ. ຄິວຍັງນຳເກັບບານມາໄດ້ ຄິວໃຫ້ຄືນຫຼັງມາ ໃຫ້ຕິກໂນ່ເຂົ້າກາງ ແຟງ ໜຶ່ງສອງ ກັບອະນຸສັກ. ບານຍັງຢູ່ທີ່ອະນຸສັກ ໃຫ້ຄືນຫຼັງມາທີ່ຕິກໂນ່ ບານທີ່ແຟງ ໃຫ້ຊີໂນ່ ແຟງເຂົ້າໃນ ໜຶ່ງສອງ ຍັງຢູ່ທີ່ແຟງ ອອກມາທາງດ້ານຊ້າຍ ບານທີ່ນິວ ໝາຍເລກ 6 ນິວ ໃຫ້ເຂົ້າໃນມາເຖິງເອກະລາດ ຈັບບານຍາວເກີນໄປ ຍັງນຳເກັບບານມາໄດ້ ເອກະລາດຕົບເຂົ້າໃນ ລາກໄປຍິງເອງໂລດລູກນີ້ ເອກະລາດຜ່ານເຂົ້າມາແຖວສອງ ຍັງບໍ່ມີໃຜ ບໍ່ເຖິງ ຜູ້ຫຼິ້ນຂອງດ້ານ GTS ເຄຍອອກມາ ໃຫ້ຍາວໄປ ໂອ້ໂຫ ຍ້ອນຫຼັງ ໝາຍເລກ 16 ຈະໃຫ້ໝາຍເລກ 11 ເນາະ ຍ້ອນຫຼັງໄປ. ອະນຸສັກຈະປ່ຽນມາທາງດ້ານຊ້າຍ ຖືກເຄຍຂຶ້ນມາ ໂນ່ຍັງເຄຍໄດ້ຢູ່ ບານຍັງຢູ່ທີ່ແດນກາງ ອະນຸສັກຍັງເກັບບານບໍ່ໄດ້. ແທງເຂົ້າໃນມາ ໝາຍເລກ 11 GTS ແທງໃນ ຍັງເຖິງບໍ່? ບໍ່ຜ່ານຜູ້ຫຼິ້ນຂອງ WIG ເຖິງມືຜູ້ຮັກສາປະຕູເນາະ ອາເລັກ ໃຫ້ເຂົ້າກາງມາແຟງ ໜຶ່ງສອງ ນິວໃຫ້ມາທີ່ຄິວ ໝາຍເລກ 15 ຄິວໄປເອງແລ້ວ ຄິວ ໂອບແລນ ຄິວໄປເອງເລີຍ ຜ່ານເຂົ້າມາແຖວສອງ ຍ້ອນຫຼັງໄປ ໂອ້ໂຫ ສອງຄົນ ອະນຸສັກດັກໄດ້ເນາະ ຍັງຈັບບານບໍ່ດີ. ບານທີ່ໝາຍເລກ 11 ເອົ້າ ໃຫ້ບານຍ້ອນຫຼັງ ຈະໃຫ້ມາທີ່ໝາຍເລກ 16 ເປັນບານທຸບຂອງ WIG. ບານທີ່ບອນຂຶ້ນຫຼັງໄປ ໂນ່ໃຫ້ເຂົ້າກາງແຟງ ບານຢູ່ທີ່ແຟງ ເປີດຍາວເຂົ້າມາທີ່ໜ້າປະຕູ ຍັງບໍ່ຜ່ານຜູ້ຫຼິ້ນຂອງ GDS ບານຢູ່ທີ່ບອນ ບານອີກເທື່ອໜຶ່ງ ແທງມາໃນ ຈະໃຫ້ຄິວ ແຮງເກີນໄປ ເປັນບານອອກຫຼັງໄປ ບານຕັ້ງເຕະຈາກໜ້າປະຕູທາງດ້ານ GDS ກັສກາ ເປີດອອກມາທີ່ໝາຍເລກ 16 ເອົາບານລົງບໍ່ໄດ້ ເປັນບານອອກຂ້າງໄປ ບານທຸບຂອງທາງດ້ານ WIG. ລາຍການນີ້ເນາະ ເພິ່ນຈະມີໂຄຕ້າຫ້າຄົນເນາະ ທີ່ອາຍຸເກີນ 1 ປີ ມາຫຼິ້ນໃນລາຍການນີ້. ມີທຸກທີມເນາະ ທີ່ວ່າອາຍຸກາຍໂຄຕ້າກຳນົດຫ້າຄົນ. ບານທີ່ອະນຸສັກ ໃຫ້ເຂົ້າກາງມາ ໂນ່ ໂນ່ພິກອອກມາໃຫ້ແຟງ ແຟງອອກມາທີ່ນິວ ນິວຕົບຂຶ້ນດານໄປໜ້າ ຫັກເຂົ້າຂວາ ນິວລາກເຂົ້າໄປ ຍັງບໍ່ຜ່ານຜູ້ຫຼິ້ນຂອງ GTS ກັດໃກ້ ບານເຖິງພອດ ເກັບບານໄດ້ ໃຫ້ອອກໄປທາງດ້ານຂວາ ໄປທີ່ຄິວ ໝາຍເລກ 15 ຈາວຜ່ານເຂົ້າໃນ ຍັງບໍ່ຜ່ານຜູ້ຫຼິ້ນຂອງ GTS ກັດໃກ້ ເຄຍອອກຂ້າງໄປ. ຖ້າເຮົາຜ່ານເຂົ້າຮອບແປດທີມເນາະ ກໍຈະເຈີ ໂອ້ ທີມທີ່ວ່າແຂງເນາະ ທີມທີ່ເປັນທີໜຶ່ງຂອງແຕ່ລະສາຍ ມາເຈີກັນໃນຮອບແປດທີມ. ສ່ວນທີມຂອງ GTS ເນາະ ເພິ່ນຈະເອົາທີມສຳຮອງ ທີມ C ເນາະ ມາຫຼິ້ນ ເພິ່ນສົ່ງດ້ວຍກັນສາມທີມເນາະ ເພິ່ນຈະເອົາທີມ C ມາຫຼິ້ນ ທີມສຳຮອງຂອງ GTS ກັດສະກາຍ ນັກກິລາພຽງແຕ່ອາຍຸ 11 ປີເທົ່ານັ້ນເນາະ ທີ່ເອົາມາຫຼິ້ນໃນລາຍການນີ້. ໄປທີ່ຄິວ 11 ຜ່ານເຂົ້າມາທີ່ໜ້າປະຕູ ຕອກຊົນເຂົ້າໄປ ໂອ້ ແຟງ ເປັນບານຜ່ານເຂົ້າໜ້າປະຕູຂອງຄິວເນາະ ຕອກຊົນເຂົ້າໄປຢ່າງງາມ 3 ປະຕູຕໍ່ 0 ເນາະ WIG ຂຶ້ນນຳ GTS ກັດສະກາຍ ຈາກການຍິງຂອງໝາຍເລກ 8 ແຟງ ແສງສຸລິນທາ. ທາງທີມ GTS ເພິ່ນເອົາລຸ້ນສຳຮອງເພິ່ນມາຫຼິ້ນເນາະ ເພື່ອເອົາປະສົບການ. 3 ປະຕູຕໍ່ 0 WIG ຂຶ້ນນຳ GTS ກັດສະກາຍໄປ. ຈາກການຍິງຂອງແຟງ ໝາຍເລກ 8 ບານຢູ່ທີ່ຜູ້ຫຼິ້ນຂອງ GTS ແທງມາໝາຍເລກ 16 ກັບການໃຫ້ເປັນບານລ້ຳໜ້າເນາະ ກັບ ສຳລັບນັດນີ້ເນາະ ເຮົາຍິງຫຼາຍສ່ຳໃດ ແຮ່ງເປັນຜົນດີຕໍ່ທີມເຮົາເນາະ. ໂອ້ ເປີດຍາວຂຶ້ນມາ ນິວ ຈະເອົາບານລົງແຕ່ນ້ອຍ ບານຍາກເກີນໄປ. ໃຫ້ເຂົ້າມາທີ່ບອນ ແທງເຂົ້າໃນ ບານ ໂອ້ ເອກະລາດແລ່ນຕັດໃນ ຕອນນີ້ບານຢູ່ທີ່ເອກະລາດຍິງ ໂອ້ຍ ອອກຂ້າງໄປ ເຂົ້າຂ້າງປະຕູເນາະ ສຳລັບເອກະລາດ. ມາທີ່ນິວ ຈະແທງໃຫ້ເອກະລາດ ຍັງໄປບໍ່ໄດ້ ຍັງເກັບໄດ້ ບອນ ໃຫ້ອອກມາທີ່ຄິວ 11 ຄິວຜ່ານເຂົ້າມາທີ່ໜ້າປະຕູ ໂອ້ຍ ໜ້າເສຍດາຍລູກນີ້. ດຽວເຮົາຈະມີທີມງານເຮົາອ່ານຄອມເມັນອີກສ່ວນໜຶ່ງເນາະ ຕັດເຂົ້າໃນ ເຄຍຂຶ້ນໄປ ບານຍັງຢູ່ທີ່ເບື້ອງຊ້າຍຂອງດ້ານ GTS ແຕ່ຍາວຂຶ້ນໄປ ໃຫ້ອອກມາທາງດ້ານຂວາ ບໍ່ເຂົ້າໃຈກັນ ເປັນບານອອກຂ້າງໄປ ຕັກໃຫ້ຄືນຫຼັງໄປ ປ່ຽນອອກມາ ແຟງ ເປີດຍາວຂຶ້ນມາ ກຳມະການຍັງບໍ່ວ່າຈັ່ງໃດ ໃຫ້ອອກມາທີ່ນິວ ນິວຍິງ ເປັນປະຕູ ໂອ້ ຍິງ ນິວເບີກປະຕູໄດ້ແລ້ວເນາະ ສຳລັບລາຍການນີ້ 4 ປະຕູຕໍ່ 0 ເນາະ WIG ຂຶ້ນນຳ GTS ກັດສະກາຍໄປ ຈາກການຍິງຂອງໝາຍເລກ 6 ນິວ. WIG ຂຶ້ນນຳ GTS ກັດສະກາຍໄປ 4 ປະຕູຕໍ່ 0. ທີ່ຕິກໂນຄືນຫຼັງມາ ແຟງອອກມາຈະໃຫ້ຄິວ ຍັງບໍ່ເຖິງຄິວ ຕິກໂນ ມົງຕັ້ງມາ ຍັງເຖິງພອດ ຄິວລົງມາຊ່ອຍໄດ້ ໃຫ້ເຂົ້າມາທີ່ໂນ່ ໂນ່ມາທີ່ບອນ ບອນໂຍນຍາວມາໃຫ້ທີ່ນິວ ໄຕ່ຍາວໄປທີ່ຄິວ 11 ຄິວ 11 ໄຕ່ເຂົ້າໃນ ຄິວຍິງໄດ້ລູກນີ້ ເຂົ້າມືຜູ້ຮັກສາປະຕູທາງດ້ານ GDS ສະກາຍ ເປີດຍາວຂຶ້ນໄປ ອັນທີ່ໝາຍເລກ 17 ຈະເຕະຫຼົບ ແຕ່ອອກຂ້າງໄປເນາະ. ມາທິໂນ່ ໃຫ້ເຂົ້າກາງມາ ບອນອອກໄປແຟງ ແຟງປ່ຽນໄປທາງດ້ານຂວາ ມາທີ່ຄິວ ຄິວປ່ຽນຟາກອອກມາໃຫ້ໂນ່ ໂນ່ໃຫ້ອອກມາທາງດ້ານຊ້າຍ ນິວ ນິວຕັດຈັງຫວະໜຶ່ງ ແນວເບິ່ງມຸມແລ້ວເປີດເຂົ້າມາທີ່ໜ້າປະຕູ ຍັງບໍ່ມີໂຕຊັດ ຍັງເກັບບານບໍ່ໄດ້ ເຄຍອອກມາ ທາງດ້ານ GDS ກຳມະການເປົ່າຫວີດ ຈົບເຄິ່ງເວລາທີໜຶ່ງ WIG ຂຶ້ນນຳ GDS ກັສກາຍໄປ 4 ປະຕູຕໍ່ 0. ມາຈັ່ງໃດມາທີ່ເບວ ໂນ່ ໂນ່ ວ່າຈັ່ງໃດ ໂນ່ ໂນ່ລາກຂຶ້ນມາລູກນີ້ ໂນ່ມາທີ່ຄິວ 11 ຄິວ 11 ວ່າຈັ່ງໃດມາທີ່ໄທເກີ ໄທເກີວ່າຈັ່ງໃດ ໄທເກີຄອສຂຶ້ນມາໃຫ້ຕິກ ຕິກວ່າຈັ່ງໃດ ຕິກຄອສຂຶ້ນມາລູກນີ້ ອູ້ ຄອສໃຫ້ເບວເກດ ແຕ່ວ່າເບວເກດແລ່ນກາຍບານ ວ່າຈັ່ງໃດມາທີ່ຄິວ 11 ຄິວ 11 ມາທີ່ເກີ ເກີຍິງແປັດ ແຟງວ່າຈັ່ງໃດ ແຟງເນຍ ລາກຂຶ້ນມາລູກນີ້ ມາທີ່ບອນ ບອນວ່າຈັ່ງໃດ ລົ້ມ ຈະບໍ່ຟາວ ວ່າຈັ່ງໃດ ມາທີ່ພອດ ພອດມາທີ່ຄິວ 15 ຄິວ 15 ວ່າຈັ່ງໃດ ຄິວ 15 ຄິວ 15 ລາກຂຶ້ນມາທີ່ເກີ ເບວ ເບວວ່າຈັ່ງໃດ ມາທີ່ບອນ ບອນລາກຂຶ້ນມາ ຄອສມາທີ່ນິວ ນິວວ່າຈັ່ງໃດ ມາທີ່ຄິວ 11 ຄິວ 11 11 ວ່າຈັ່ງໃດ ຍິງລູກນີ້ ໂກ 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 4 ປະຕູຕໍ່ 0 ໄທເກີຍິງສອງລູກ ແຟງຍິງໜຶ່ງລູກ ແລ້ວກໍຄິວ 11 ຍິງໜຶ່ງລູກ. Who scored the goal? Can you tell me who? Who scored the goal? ຄິວ 11 11 ຄືວ່າຈັ່ງໃດ ດີ ວ່າຈັ່ງໃດ ຄອສມາ ແລ້ວບໍ່ຜ່ານທາງພອດ ພອດວ່າຈັ່ງໃດ ທີ່ເລັກ ເລັກວ່າຈັ່ງໃດ ເລັກມາທີ່ໂນ່ ແມ່ນ ມາທີ່ໂນ່ ໂນ່ວ່າຈັ່ງໃດ ໂນ່ມາທີ່ພອດ ພອດ ພອດມາທີ່ຄິວ 15 ຄິວ 15 ວ່າຈັ່ງໃດ ຄິວ 15 ລາກຂຶ້ນມາທີ່ພອດ ພອດວ່າຈັ່ງໃດ ພອດ ພອດ ຢູ່ທີ່ຜູ້ຫຼິ້ນຂອງດ້ານ WIG ໃຫ້ເຂົ້າກາງມາເຖິງ ບອນໄປເຂົ້າໃສ່ ບອນແທງມາ ເອກະລາດ ເລິກເກີນໄປ ເຂົ້າມືຜູ້ຮັກສາປະຕູຂອງດ້ານ GDS ເຕະອອກມາໃຫ້ໝາຍເລກ 77 ມາທີ່ຄິວ ຍາດບານບໍ່ໄດ້ ຄືນຫຼັງໄປ ມາເຖິງພອດ ພອດໃຫ້ອອກມາ ອະນຸສັກແທງ ບໍ່ຜ່ານຜູ້ຫຼິ້ນຂອງ GDS ຄິວເອົາບານລົງ ມຸ່ງເຂົ້າມາທີ່ແດນກາງ ບອນຫັກເຂົ້າໃນ ປ່ຽນອອກໄປທາງດ້ານຊ້າຍ ນິວ ໂອ້ໂຫ ຈັບບານຍາວເກີນໄປ ເຄຍອອກຂ້າງໄປ ສຳລັບຜູ້ຫຼິ້ນຂອງ GDS. ເຮົາຈະບໍ່ໄດ້ອ່ານຄອມເມັນເນາະ ດຽວເຮົາຈະມີທີມງານເຮົາຕອບຄອມເມັນທຸກໆຄົນນະເຈົ້າ. ຫາກທ່ານໃດສົນໃຈແມ່ນທັກຫາເພຈເຮົາໄດ້ເລີຍ. ບານເຖິງໂນ່ ຈະໃຫ້ກັບແຟງ ຕິດບລັອກ ເປັນບານອອກຂ້າງໄປ ເປັນບານທຸ່ມຂອງ WIG. ຂຶ້ນມາ ຂຶ້ນມາ ນິວດີດຈັງຫວະດຽວ ຄິວຈະສະປີດໃສ່ ແຕ່ຖືກເຄຍອອກຂ້າງໄປ. ຍັງຕັດມາໄດ້ ບານຄິວໃຫ້ເຂົ້າມາ ເອກະລາດ ເອກະລາດ ຍັງໄປບໍ່ໄດ້ ຖືກຜູ້ຫຼິ້ນຂອງ GDS ຊ່ວຍກັນໄດ້ທັນເນາະ. ຍັງບໍ່ຜ່ານເຂດອັນຕະລາຍ ບານທີ່ແຟງຈະຕົບເຂົ້າໃນ ຖືກເຄຍອອກມາ ແຕ່ຍັງບໍ່ຜ່ານພອດ ພອດໃຫ້ມາທີ່ໝາຍເລກ 15. ການທີ່ຜູ້ຫຼິ້ນຂອງ GDS ຈະໃຫ້ຍາວຂຶ້ນມາ ບໍ່ຜ່ານພອດ ພອດມາແຟງ ແຟງອອກໄປທາງດ້ານຊ້າຍ ໂນ່ ໂນ່ໃຫ້ໄປທາງດ້ານຊ້າຍ ໜຶ່ງສອງກັບນິວ. ນິວຈະໄປ ຍັງໄດ້ຢູ່ຕອນນີ້ ບານຢູ່ທີ່ນິວ ໃຫ້ຄືນຫຼັງມາ ບອນ ໃຫ້ເຂົ້າກາງມາທີ່ແຟງ ແຟງຫັກເຂົ້າໃນ ໃຫ້ມາ ໂອ້ໂຫ ກຳມະການໃຫ້ເປັນບານລ້ຳໜ້າກ່ອນ ໂອ້ໂຫ. ປ່ຽນອອກໄປທີ່ໂນ່. ແຟງພິກມາໄດ້ ອອກມາທີ່ຄິວ 15 ໜຶ່ງສອງກັນກັບແຟງ ແຟງຫັກເຂົ້າໃນ ຫາຊ່ອງເນາະ ປ່ຽນອອກໄປທາງດ້ານຊ້າຍ ໂນ່ ໃຫ້ເຂົ້າໃນມາ ຈະໃຫ້ເອກະລາດ ຖືກເຄຍອອກໄປກ່ອນເນາະ ສຳລັບຜູ້ຫຼິ້ນຂອງ GDS. ໄປມາທີ່ແຟງ ໜຶ່ງ ຈະໃຫ້ເອກະລາດຈະໄປ ຍັງບໍ່ຜ່ານຜູ້ຫຼິ້ນຂອງ GDS ມາຈັງຫວະດຽວ ໄປຍັງບໍ່ຫວິດ ຜູ້ຫຼິ້ນຂອງ WIG ຊ່ອຍກັນເຄຍອອກມາ ບານທີ່ແຟງ ໃຫ້ມາຄິວ ໜຶ່ງສອງ ໄປທີ່ອະນຸສັກ ອະນຸສັກຍັງໄດ້ຢູ່ ໃຫ້ອອກມາທີ່ແຟງ ແຟງຍັງໄປບໍ່ໄດ້ ໃຫ້ຄືນມາທີ່ອະນຸສັກ ອະນຸສັກແນມ ໂອ້ໂຫ ຈະປ່ຽນຟາກອອກໄປທາງດ້ານຊ້າຍ ແຕ່ຍັງຕິດຜູ້ຫຼິ້ນຂອງ GDS ມາທີ່ໝາຍເລກ 17 ໃຫ້ອອກໄປ ຈະໄປ ແຕ່ຍັງໄປບໍ່ໄດ້ເນາະ ໝາຍເລກ 22 ຖືກຜູ້ຫຼິ້ນ WIG ຕັດບານມາໄດ້ ຜ່ານເຂົ້າມາແຖວສອງ ເອກະລາດຍັງບໍ່ເຖິງ. ບານຍັງຢູ່ທີ່ ເອົ້າ ຈັບບານບໍ່ດີເນາະ ສຳລັບຜູ້ຫຼິ້ນຂອງ GDS ຍັງໄດ້ຢູ່ ໃຫ້ອອກໄປທາງດ້ານຂວາ ບານຍັງບໍ່ອອກເນາະ ຕັດບານມາໄດ້ ໃຫ້ເຂົ້າມາທີ່ບອນ ບອນປ່ຽນຟາກອອກມາທາງຕິກໂນ ໝາຍເລກ 13 ອາຈານ ໂຕນີ້ຕິກໂນດີດ ເປັນປະຕູ WIG ໄດ້ປະຕູທີ 6 ຈາກການຍິງຂອງໝາຍເລກ 13 ຕິກໂນ. 6 ປະຕູຕໍ່ 0 ເນາະ WIG ຂຶ້ນນຳ GDS ກັສກາຍໄປ. ການໃຫ້ສັນຍານເລີ່ມເກມ ສາດຍາວຂຶ້ນມາ ເຕະບໍ່ດີເນາະ ເອກະລາດເອົາບານລົງໄດ້ ໃຫ້ເອົາມາທີ່ຕິກໂນ ຕິກໂນຕົບຍາວໄປ ຍັງທັນຢູ່ ຜ່ານເຂົ້າມາຄິວ ຜູ້ຫຼິ້ນຂອງ GDS ເຄຍອອກຂ້າງໄປ. ຂ້າງສະໜາມຈະມີການປ່ຽນຕົວເນາະ ທາງດ້ານ GDS. ອອກບານໄວໆເດີບອນ ອອກບານໄວ ປຸບປັບໄວໆ ໂລດໄວໆ ຢູ່ກົງລະມອນ ແລ້ວຄ່ອຍແທງໃນ. ອັນທີເທເກີ ປ່ຽນໄວໆ ປ່ຽນໄວໆ ພຸ່ງຂຶ້ນໜ້າໄປ ອອກບານງ່າຍໆ ປ່ຽນໄວ ໆ ປ່ຽນມາທີ່ອະນຸສັກ ອະນຸສັກ ເຂົ້າມາທີ່ແດນກາງໃຫ້ບອນ ບອນໝາຍເລກ 9 ປ່ຽນອອກໄປທາງເບື້ອງຊ້າຍ ໃຫ້ໂນ່ໝາຍເລກ 4 ໂນ່ປ່ຽນເຂົ້າໃນ ຍັງບໍ່ເຖິງ ເອົາເລີຍທີ່ແຟງ ໃຫ້ມານິວຄືນຫຼັງມາ ແຟງແທງມາທີ່ນິວ ນິວຍິງ ຍັງຕິດບລັອກຜູ້ຫຼິ້ນຂອງທາງດ້ານ GDS ກັດສະກາຍ ໃຫ້ເຂົ້າກາງມາທີ່ອະນຸສັກ ອະນຸສັກຫຼອກຈັງຫວະໜຶ່ງ ໃຫ້ເຂົ້າໃນ ພິກໄປໄດ້ບອນ ໄປແມ່ ແຟງ ແຟງຜ່ານເຂົ້າມາທີ່ແຖວສອງ ຍິງ ໂອ້ ເປັນປະຕູ ຫຼິ້ນບານຢ່າງສວຍງາມ ແລ້ວທຳປະຕູ WIG ໄດ້ປະຕູທີ 7 ຈາກການຍິງຂອງໝາຍເລກ 15 ຄິວ ແຕ່ວ່າໂຊກນຳໃສ່ເນາະ 7 ປະຕູຕໍ່ 0 WIG ຂຶ້ນນຳ GDS ໄປ 7 ປະຕູຕໍ່ 0. ເຮົາຍິງຫຼາຍສ່ຳໃດຍິ່ງເປັນຜົນດີຂອງທີມເຮົາເນາະ ເພາະວ່າທາງລາຍການຈະເອົາແຕ່ທີມທີ່ດີທີ່ສຸດ ແຕ່ຄະແນນດີທີ່ສຸດ ສະກໍທີ່ດີທີ່ສຸດເນາະ ລູກຍິງໄດ້ເສຍທີ່ດີທີ່ສຸດເຂົ້າໄປຫຼິ້ນໃນຮອບແປດທີມ ໄປແຣນດອມໃນແປດທີມນັ້ນ ຖ້າເຮົາຜ່ານຮອບແປດທີມກໍຈະເຂົ້າຮອບສີ່ທີມເນາະ. ເອົາ ໂອ້ ຄິວຕັດບານມາໄດ້ສວຍງາມ ຍິງລູກນີ້ ໂອ້ໂຫ ຕັດມາອີກຈັງຫວະໜຶ່ງແມ່ນເປັນປະຕູແລ້ວເນາະ. ໂອ້ໂຫ WIG ໄດ້ປະຕູທີ 8 ຈາກການຍິງຂອງໝາຍເລກ 15 ຄິວ 8 ປະຕູຕໍ່ 0 ເນາະ WIG ຂຶ້ນນຳ GDS ໄປ 8 ປະຕູຕໍ່ 0. ເກີໄປປີກຊ້າຍ ເອົາບັກອັນນັ້ນມາປີກຂວາ ດຽວ ເຕັມໜ້າ ເຫັນມາທີ່ໝາຍເລກ 18 GDS ກັດສະກາຍ ລາກຂຶ້ນໄປ ໃຫ້ເຂົ້າໃນ ຍັງບໍ່ຜ່ານໂນ່ ກຳມະການໃຫ້ເປັນບານຟາວໃຫ້ກັບ GDS ນະ. WIG ເຮົາຂຶ້ນນຳໄປ 8 ປະຕູຕໍ່ 0 ເນາະ. ເອົາມາເບິ່ງຟຣີຄິກ ເຮົາຍິງຫຼາຍເທົ່າໃດຍິ່ງເປັນຜົນດີຕໍ່ເຮົາ ທີ່ມີສິດເຂົ້າໄປຫຼິ້ນໃນຮອບແປດທີມ. ເປີດຍາວເຂົ້າໄປ ບໍ່ມີຫຍັງເນາະ ອອກຫຼັງໄປ. ປ່ຽນອອກໄປທາງດ້ານຊ້າຍ ໂນ່ ໃຫ້ຄືນມາພອດ ໃຫ້ເຂົ້າກາງມາ ຍັງເກັບບານໄດ້ ປ່ຽນມາເອກະລາດ ໄປແລ້ວລູກນີ້ ເອກະລາດ ເອກະລາດຍິງເອງເລີຍ ຍິງຍັງຕິດບລັອກຜູ້ຫຼິ້ນຂອງດ້ານ GDS ໂອ້ ຍັງບໍ່ມີປະຕູເພີ່ມ. WIG ຍັງເກັບບານໄດ້ຢູ່ ບານທີ່ບອນ ອ້າວ ນິວເນາະ ຂໍອະໄພ ນິວໃຫ້ຄືນຫຼັງມາ ເຂົ້າກາງມາທີ່ບອນ ແທງມາ ໂອ້ຍ ແຮງເກີນໄປ ເຂົ້າມືຜູ້ຮັກສາປະຕູ. ຍາວຂຶ້ນໄປ ໂອ້ໂຫ ເອົາບານລົງບໍ່ດີນະສຳລັບນິວ. ມາທີ່ແຟງ ອອກມາຄິວ 11 ຕັດເຂົ້າໃນ ປ່ຽນຟາກອອກໄປ ບານຢູ່ທີ່ໄທເກີ ບານຍັງຢູ່ທີ່ໄທເກີ ເປັນບານອອກຫຼັງໄປ. ບານຍັງທີ່ຜູ້ຫຼິ້ນຂອງ GDS ກັບໄປ ອອກມາທາງດ້ານນອກ ຍັງບໍ່ຜ່ານ ໄອຄຳ ໄອຄຳໃຫ້ມາທີ່ຄິວ ຄິວແຕະເຂົ້າໃນ ຄິວ ເອົ້າ ຍິງ ເອກະລາດ ໂອ້ ເອກະລາດຊ້ຳເຂົ້າໄປເນາະລູກນີ້ ບານເລື່ອຍເຂົ້າໄປຈາກຄິວ 11 ຄິວ 15 ຈິ້ມຕໍ່ມາໃຫ້ເອກະລາດຍິງເຂົ້າໄປ. 9 ປະຕູຕໍ່ 0 ເນາະ WIG ຂຶ້ນນຳ GDS ໄປ ຈາກການຍິງຂອງໝາຍເລກ 7 ເອກະລາດ ວິໄລກຸນ. ການໃຫ້ສັນຍານເລີ່ມເກມ. ອັນນີ້ WIG ຂຶ້ນນຳ ເອົາສະກໍຕັດແລ້ວຄິວ GDS ໄປເນາະ 9 ປະຕູຕໍ່ 0. ປີບອນໂລບອນ ໃຫ້ອອກໄປທາງດ້ານຂວາ ຍັງຈັບບານບໍ່ຖີ່ນະ ເປັນບານອອກຂ້າງໄປ ບານທຸ່ມຂອງ WIG. ແຟງໄວກວ່າຫັ້ນ ແຟງຢ່າເບົາ ເກີໃຫ້ເລີຍເກີ. ທີ່ເອກະລາດ ຢູ່ທີ່ແດນກາງ ເອກະລາດໄປ ກຳມະການໃຫ້ເປັນບານຟາວ ເລ່ນເລີຍແມ່ເກີ ເລ່ນເລີຍ ໃຫ້ກັບ WIG. ເກີ ເບວໄປແລ້ວເກີ. ເອກະລາດຕັດສິນໃຈຍິງເອງເລີຍ ເຂົ້າມືຜູ້ຮັກສາປະຕູ. ເປີດຂຶ້ນມາ ບານຍັງຢູ່ທີ່ແດນກາງ ພອດບັງບານໄວ້ຢູ່ ໃຫ້ອອກໄປທາງດ້ານຊ້າຍ ມາທີ່ນິວ ນິວແຕ່ມາທີ່ແຟງ ແຟງຈະໄປ ແຟງຍັງໄປໄດ້ ແຟງຍັງພິກ ໂອ້ຍ ຍັງບໍ່ຜ່ານຜູ້ຫຼິ້ນຂອງທາງດ້ານ GDS ຍັງປ້ຳບານກັນຢູ່ທີ່ໜ້າປະຕູຂອງດ້ານ GDS ເຄຍຍາວຂຶ້ນມາ ແຕ່ໂນຍັງເກັບບານໄວ້ໄດ້ ໂນໃຫ້ສັ້ນໆໄປທີ່ຄິວ ຄິວລາກເຂົ້າໃນ ຄິວຕັດເຂົ້າມາແຖວສອງ ອະນຸສັກຍິງເປັນປະຕູ. ໂອ້ WIG ໄດ້ປະຕູທີ 10 ຈາກການຍິງຂອງໝາຍເລກ 10 ອະນຸສັກ ວິໄລກຸນ. ເບວ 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 ນິວ ນິວ ນິວແລ່ນ ໂນ ໂນ. ທາງ WIG ມີການປ່ຽນໂຕ ເບວ ເບວ ນັກກິລາ ອັນນີ້ໄວ້ ອັນນີ້ເລີຍ ໝາຍເລກ 6 ອອກ ເລັກໆ ອອກຫຼັງເລີຍ ປ່ຽນເບີ 16 ເຂົ້າ. ບອສ ບອສ ເປັນຕົວຢືນເລີຍເດີ. ແທງເລີຍ ແທງເລີຍ ໄອ້ເກີ ບານທີ່ໄອ້ຄຳອອກມາທີ່ເອກະລາດ ເອກະລາດແປະຍິງ ໂອ້ໂຫ ອອກຫຼັງໄປ ໂອ້ ໜ້າເສຍດາຍ ຍັງບໍ່ມີປະຕູເພີ່ມ. ບານແທງມາ ເອກະລາດທັນບໍ່ລູກນີ້? ເອກະລາດຜ່ານ ໂອ້ໂຫ ຍັງຖືກຜູ້ຮັກສາປະຕູຈິ້ມໄດ້. ເອກະລາດຍັງໄດ້ຢູ່ ເອກະລາດຈະໄປເອງ ເອກະລາດຍັງໄປບໍ່ໄດ້ ໂອ້ໂຫ ຖືກລຸມເນາະ ສຳລັບເອກະລາດ ໝາຍເລກ 7 ບານທີ່ຄູເປີ ຈະໄປ ຍັງບໍ່ຜ່ານຜູ້ຫຼິ້ນຂອງດ້ານ GDS ໂນເຄຍອອກຂ້າງໄປ ໂນໃຫ້ມາທີ່ເອກະລາດ ເອກະລາດໃຫ້ມາທີ່ໂນ ໂນລາກເຂົ້າໃນ ຍິງ ໂອ້ ກຳມະການໃຫ້ເປັນບານລ້ຳໜ້າ. ໂອ້ ລູກນີ້ໃຫ້ຄືນຫຼັງໄປທີ່ໂນ ໂນເປີດອອກມາທາງດ້ານຂວາ ປັນທີ່ໝາຍເລກ 14 ເປົາ ເປົາຕັ້ງເຂົ້າໃນ ເປົາແທງມາທີ່ເປົາຍິງເນາະ. ໂອ້ ໝາຍເລກ 14 ປ່ຽນໂຕລົງໄປໃໝ່. WIG ໄດ້ປະຕູ 11 ຈາກການຍິງຂອງໝາຍເລກ 14 ຫີນເຫີບເນາະ ສົ່ງເຂົ້າປະກວດສຳລັບໝາຍເລກ 14 ເປັນລູກຫຼານທາງບ້ານຫີນເຫີບເນາະ ທາງດ້ານໝາຍເລກ 14 ຍິງເຂົ້າໄປ ກຳມະການກໍເປົ່າຈົບເກມການແຂ່ງຂັນເນາະ. WIG ເອົາຊະນະ GDS. 11 ຕໍ່ 0 ຄືຄຳຕອບ. ນີ້ຄືຟອร์ມຂອງທີມທີ່ພ້ອມຈະເປັນແຊມຢ່າງແທ້ຈິງ. ທັບພະຍານາກ WIG ນາກາ ຈາກດິນແດນເຂົ້າໜຽວ ທະລຸເຂົ້າສູ່ຮອບແປດທີມສຸດທ້າຍແລ້ວ. ເສັ້ນທາງສູ່ບັນລັງແຊມໃກ້ເຂົ້າມາທຸກຂະນະ. ຝາກແຟນບອລຊາວລາວທຸກຄົນສົ່ງພະລັງເຊຍໃຫ້ນ້ອງໆກັນຕໍ່ໄປ. ໃຄໄມ່ຢາກພລາດຄວາມມັນໃນຮອບໜ້າ, ກົດຕິດຕາມຊ່ອງໄວ້ໃຫ້ດີ. ແລ້ວເຈີກັນໃນຮອບແປດທີມສຸດທ້າຍຄັບ.